Sambuddhe dvidissa dvādasissa sahassake, viṃsattarasahassāni namāmi sirasāmahaṃ. Appakā vālukā gaṅgā nadā nibbuta jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe dvidissa dvādasissa sahassake, viṃsasattasahassāni namāmi sirasāmahaṃ. Appakā vālukā gaṅgā nadā nibbuta jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Aṭṭhavīsaṃ သုံးပါးဘဝ သုံးလောကတွင် ဉာဏရောင်ဖိတ်အောင် ဘိစိတ်နှင့် နှစ်ကျိပ်ရှိစုကုန်သော သမ္ဗုဒ္ဓေ စ တဆောင် ဗြဟ္မာဉာဏ်ရောင်ဝါဖြင့် သစ္စာပွင့်လင်းတရားမင်းတို့ကို၎င်း၊ dvādasissa sahassake နိဗ္ဗာန်ကိန်းအောင် ဆက်မွေလျောင်းသည် 12,000 ကုန်သော သမ္ဗုဒ္ဓေ စ လရောင် ဗြဟ္မာဉာဏ်ရောင်ဝါဖြင့် သစ္စာလင်းပြောင်မြတ်ဘုန်းကောင်းတို့ကို၎င်း၊ viṃsasattasahassāni သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေ စ နေရောင် ဗြဟ္မာဉာဏ်ရောင်ဝါဖြင့် သစ္စာလင်းထိန်မြတ်မုနိန်တို့ကို၎င်း၊ ahaṃ အကျွန်ုပ်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေညိုကြိုးလက်ဆောင်မိုး၍ ရှိခိုးပါ၏။ Gaṅgā gaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် appakā နည်းကြကုန်သေး၏။ Nibbutā ဘုံစပ်သိမ်း၍ ငြိမ်းအေးတော်မူကြကုန်ပြီးသော Jinā နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား anantā သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ Te jine စ ထိုဘုရားရှင်တို့ကို၎င်း၊ tesaṃ ထို 512,000 နှစ်ကျိပ်ရှိစုကုန်သော ဘုရားရှင်၊ မရေမတွက်နိုင်သော ဘုရားရှင်တို့၏ dhammañca တရားတော်မြတ်ကို၎င်း၊ saṅghañca တပည့်သားသံဃာတော်မြတ်ကို၎င်း၊ ahaṃ ကျွန်ုပ်သည် ādarena အာဒရံ ရိုသေစွာ namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော်ဖူးမြော်မှန်းလျော ကတော်ရသော paṇāma ကုသိုလ်စေတနာကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖြောက်၍ anekā antarāyāpi တစ်ပါးမက များလှသွယ်သွယ် အန္တရာယ်တို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်ပါစေကုန်သတည်း။ Buddha anunna mariyā dutiṅkhaye, buddha anunna duhala ditiṅkhaye, buddha ariyake pakulakkhā kappake, vandāmi te siranirakame ahaṃ. Dutiṅkhaye ဘုရားအဖြစ် ပါရမီပုည ဖြည့်ခဲ့ရသော ခုနှစ်သင်္ချေတွင်၌ anunna mariyā Brahmā devā ဘုရားစလျက် ရေတွက်ကိန်း 125,000 ကုန်သော Buddha သုလုသခင် ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Ditiṅkhaye နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ anunna duhala ဂေါတမလျက် အစတည်လျက် ဆင်းရဲတွက်သော 382,000 ကုန်သော Buddha သစ္စာသိမြင်ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Khiyāni ပါရမီစထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ariyā တကျိပ်နှစ်ဆူကုန်သော Buddha ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Lakkha kappakhe ကမ္ဘာတသိန်းတွင်၌ bhikkhu ဗဒုမူလဘုရားမောင် ဂေါတမတိုင် ရေတွက်ခဲ့သော တကျိပ်ခြောက်ဆူကုန်သော ဗုဒ္ဓဘုရားရှင်တို့သည် upphesentu ပွင့်တော်မူကြကုန်ပြီ။ Tisidaṃ niṭṭhakkammi 512000 နှစ်ကျိပ်ရှစ်ဆူကုန်သော မြတ်စွာဘုရားတို့ကို ahaṃ တပည့်တော်သည် ādaraṃ ရိုသေစွာ vandāmi ရိုသေပန်စွာ ရှိခိုးပါ၏ဘုရား။ Sambuddhe dvattiṃsa sabbadeshaṃ sabbaguṇaṃ sabbasukhaṃ labhatu me savissāya sahisasāya. Sabbabuddhamahādesa sabbaññutañāṇavaraṃ sabbasattru sabbabhayā vinassantu asesato. Sabbadesaṃ ဘုန်းတန်ခိုးအာနုဘော်နှင့် ပြည့်စုံတော်မူသော sabbaguṇaṃ ဂုဏ်တော်ပေါင်းနှင့် ပြည့်စုံတော်မူသော aṭṭhavīsa နှစ်ကျိပ်ရှစ်ဆူကုန်သော sambuddhassa လေးသစ္စာမှန်ဉာဏ်ရောင်လျင် ဖိတ်ထွတ်ထိတ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် me မမ ဘုရားတပည့်တော် sabbasukhaṃ ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူပေထသော mahātejaṃ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော tiṃsa buddha ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိန်သော အာနုဘော်အားဖြင့် sabbasattru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhayā လုံးစုံသောဘေးပေါင်းတို့သည် asesato ခြွင်းချန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေတည်း။ Sambuddhe dvattiṃsa dvādasassa ime buddhā ekaṭṭhiṃsa sabbe buddhā dvattiṃsa ca mahābuddhā tiṃsavīsa buddhā santi tiṭṭhiṃsa buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှစ်ဆူကုန်သော sambuddhassa လေးသစ္စာမှန်ဉာဏ်ရောင်လျင် ဖိတ်ထွတ်ထိတ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ်ရှစ်ဆူကုန်သော ime buddhassa မြတ်စွာဘုရားကိုယ်တော်မြတ်ကြီးသည်လည်းကောင်း sabbe လုံးစုံကုန်သော ekaṭṭhiṃsa buddhassa သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း dvattiṃsa သုံးကျိပ်နှစ်ဆူကုန်သော mahābuddhassa မြတ်စွာဘုရားတို့သည်လည်းကောင်း tiṃsavīsa နှစ်ကျိပ်ရှစ်ဆူကုန်သော tiṃsavīsa aṭṭhavīsa နှစ်ကျိပ်ရှစ်ဆူကုန်သော buddhassa မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း tiṭṭhiṃsa buddhabhāvanā ca 33 ဖြာသော ဗုဒ္ဓဘာဝနာတို့သည်လည်းကောင်း santi သုံးပုံသူ အကျိုးများကို ထင်ရှားမသွေ ရှိတော်မူကြလေကုန်၏။ Ete buddhassa ထိုမြတ်စွာဘုရားတို့သည်လည်းကောင်း ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးထိပ်ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhassa ထိုမြတ်စွာဘုရားရှင်တို့ကိုလည်းကောင်း ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်လည်းကောင်း saṅghañca သံဃာတော်ရှင်မြတ်တို့သည်လည်းကောင်း dhammañca မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကိုလည်းကောင်း saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော်ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေတည်း။ Sambuddhe dvattiṃsa dvādasassa sahassake tiṃsasattasahassāni gaṅgāyaṃ suṇavāluke parājitvā mahābhonlī namāmi tirotamahaṃ. Tiṃsa dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အဋ္ဌဝီ သောင်းနှစ်ကျိပ် ရှိစုကုန်သော သမ္ဗုဒ္ဓစ္စ လေးသစ္စာမှန် ဉာဏ်ရောင်လျံ ဖိတ် ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasiṃsa sahassake နိဗ္ဗာန်ကိန်းအောင် စက်မွေလျောင်းသည့် 12,000 ကုန်သော သမ္ဗုဒ္ဓစ္စ လာရောင်ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မြတ်ဘုန်းကောင်းတို့ကိုလည်းကောင်း၊ piṃsa sattarasassāni သောင်းတိုက် စကြဝဠာ ကုံဝါရောင်ရှောင်ဖိန် ကုံဝါရောင်ရှိန် 5 သိန်းကုန်သော သမ္ဗုဒ္ဓစ္စ နေရောင်ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မြတ်မုနိန်တို့ကိုလည်းကောင်း၊ gaṅgāyaṃ ဂင်္ဂါမြည်လင်း မြစ်အတွင်း၌ soṇa ဝါလူကေ သဲလုံးတို့ကို parājitvā ရှုံးစေပြီး၍ bahu phonlī မဟာဖုန်လေး ဂင်္ဂါမြစ်ထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော sambuddhissa မြတ်စွာဘုရားတို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုး ရှိခိုးကန်တော်ပါ၏ အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်လည်းကောင်း၊ dhammissa မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကိုလည်းကောင်း၊ saṅghassa ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနိမ့်မှန်လျော် ရှိခိုးကန်တော်ပါ၏ အရှင်ဘုရား။ Namakārānubhāvena ရှိခိုးကန်တော်ရသော ပဏာမကုသိုလ်ကံ စေတနာတို့ကြောင့် sabbe အလုံးစုံကုန်သော upaddave ဥပဒြဝောတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kissati purato, piṃsabuddhā mahātejā mama sīse nisīdeti. Dibba atītā maṃ rakkhantu hotu me jayamaṅgalakaṃ. Sabbepi me sānamāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. အဋ္ဌဝီသ နှစ်ကျိပ် ရှိစုကုန်သော သမ္ဗုဒ္ဓစ္စ လေးသစ္စာမှန် ရွှေညာသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ kissati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော piṃsabuddhā သံဂုဏ်ပမရငါးစုသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမြတ်ထိပ်တင် ဦးခေါင်းပြင်၌ nisīdeti မြကြည်ရွှင်ပြုံး သီတင်းသုံးတော်မူပါပေသတည်း။ Dibba atītaṃ ဒိဗ္ဗာတိတာနှင့် ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Appaṭigoṇe ဂုဏ်တော်ထင်ရှားမြင့်မား ပြည့်စုံခြင်းသို့ ရောက်တော်မူကြကုန်သော sabbepi လုံးစုံလီဖြစ်ကုန်သော ime sambuddhassa ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကိုလည်းကောင်း၊ sabbaso လုံးစုံကုန်သော sāvakānañca အဂ္ဂသာဝကအပေါင်းတို့ကိုလည်းကောင်း၊ namassāmi ဦးနိမ့်မှန်လျော် ကန်တော်ပါ၏။ Etena tissavaccanena ဤမှန်သောသစ္စာစကားကြောင့် me mama တပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာ ဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။ Sambuddhe aṭṭhavīsatiṃsa dvādasiṃsa sahassake, piṃsasattasahassāni namāmi sirasāmahaṃ. Appakā vālukā gaṅgā nandā nibbutā jinā, tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe aṭṭhavīsatiṃsa dvādasiṃsa sahassake, piṃsasattasahassāni namāmi sirasāmahaṃ. Appakā vālukā gaṅgā nandā nibbutā jinā, Ṭhitaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Aṭṭhavīsaṃ သုံးပါးဘဝ သုံးလောကတွင် ဉာဏရောင်ဖိတ်အောင် ဘိသိက်နှင့် နှစ်ကြိမ်ရှိစုကုန်သော သမ္ဗုဒ္ဓဿ တစောင်ပမာ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ dvādasassa sahassake နိဗ္ဗာန်ကိန်းအောင် စက်မြွေလျောင်းစီ 12,000 ကုန်သော သမ္ဗုဒ္ဓဿ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း၊ tisaṅsaṭasahassāni သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓဿ နေရောင်ပမာ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ ahaṃ အကျွန်ုပ်သည် sirasā ဦးခေါင်း ရတနာ မြတ်အင်္ဂါဖြင့် namāmi ရိုသေညွတ်ကြို လက်ဆောင်မိုး၍ ရှိခိုးပါ၏။ Gaṅgāgaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် appakā နည်းကြကုန်သေး၏။ Nibbutā ဘုံစပ်သိမ်း၍ ငြိမ်းအေးတော်မူကြကုန်ပြီးသော Jinā နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စက်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား anantā သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ Te jinesa ထိုဘုရားရှင်တို့ကို၎င်း၊ tisaṃ ထို 512,000 နှစ်ကြိမ်ရှိစုကုန်သော ဘုရားရှင်၊ မရေမတွက်နိုင်သော ဘုရားရှင်တို့၏ dhammassa တရားတော်မြတ်ကို၎င်း၊ saṅghassa တပည့်သား သံဃာတော်မြတ်ကို၎င်း၊ ahaṃ ကျွန်ုပ်သည် ādarena အာဒရံ ရိုသေစွာ namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော် ဖူးမြော်မှန်းလျော ကတော်ရသော paṇāma ကုသိုလ်စေတနာကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖြောင့်၍ anekā antarāyāpi တစ်ပါးမက များလှသွယ်သွယ် အန္တရာယ်တို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်ပါစေကုန်သတည်း။ Buddha anunna mariyā dutiṅkhaye, Buddha anunna duhala diṅkhaye, Buddha ariyake pakulakkhā kappake, vandāmi te siranirakame ahaṃ. Dutiṅkhaye ဘုရားအဖြစ် ပါရမီပုည ဖြစ်ခဲ့ရသော ခုနှစ်သင်္ချေတွင်၌ anunna mariyā Brahmā devā ဘုရားစလျက် ရေတွက်ကိန်း 125,000 ကုန်သော Buddha သုလုသခင် ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Diṅkhaye နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုးသင်္ချေအတွင်း၌ anunna duhala ဂေါတမလျက် စသည်လျက် ဆင်ရေတွက်သော 382,000 ကုန်သော Buddha သစ္စာသိမြင်ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Khe ပါရမီစထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ariyā တစ်ကြိမ်နှစ်ဆူကုန်သော Buddha ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Lakkha kappake ကမ္ဘာတသိန်းတွင်၌ bhikkhu ပတုမူရဘုရားမှာ ဂေါတမတိုင်ရေတွက်ခဲ့သော တစ်ကြိမ်ခြောက်ဆူကုန်သော Buddha ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Te siranirakame 512,000 နှစ်ကြိမ်ရှိစုကုန်သော မြတ်စွာဘုရားတို့ကို ahaṃ တပည့်တော်သည် ādaraṃ ရိုသေစွာ vandāmi ရိုသေပန်စွာ ရှိခိုးပါ၏ဘုရား။ Sambuddhe aṭṭhavīsañca sabbadeshaṃ sabbaguṇaṃ sabbasukhaṃ labhatu me savijjāya sahisāya. Sabbabuddhamahādeshaṃ sabbaññutañāṇavaraṃ sabbasatthu sabbabhayā vinassantu asesato. Sabbādisaṃ ဘုန်းတန်ခိုးအာနုဘော်နှင့် ပြည့်စုံတော်မူသော၊ sabbagūṇaṃ ဂုဏ်တော်ပေါင်းနှင့် ပြည့်စုံတော်မူသော၊ aṭṭhavīsaṃ နှစ်ကျိပ်ရှိစုကုန်သော၊ sambuddhissa လေးသစ္စာမှ ဉာဏ်ရောက်လျှင် ဖက်၏ထိုးထွင်းထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် မိမိမှ ဘုရားတပည့်တော်အား sabbadukkhaṃ ချမ်းသာမှုအလုံးစုံကို labhantu မုတ်ချမသွေ ရရှိပါစေသတည်း။ Sabbaññutañāṇavaraṃ သိစရာအမှန် တစမကျန် သိမြင်တော်မူပေထသော mahātejaṃ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော ipsaputtaṃ ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိသောအာနုဘော်အားဖြင့် sabbasattru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhayaṃ လုံးစုံသောဘေးပေါင်းတို့သည် asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca ime buddhā ekatthiṃsa sabbe buddhā dutthiṃsa mahābuddhā tiṃsavīsā buddhā santi titthiṃsa buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှိစုကုန်သော sambuddhissa လေးသစ္စာမှန် ဉာဏ်ရောက်လျှင် ဖက်၏ထိုးထွင်းထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ်ရှိစုကုန်သော ime buddhassa မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ sabbe လုံးစုံကုန်သော ekatthiṃsa buddhassa သုံးကျိပ်တစ်စုကုန်သော မြတ်စွာဘုရားတို့သည်လည်းကောင်း၊ dutthiṃsa သုံးကျိပ်နှစ်စုကုန်သော mahābuddhassa မြတ်စွာဘုရားတို့သည်လည်းကောင်း၊ tiṃsavīsa နှစ်ကျိပ်ရှိစုကုန်သော tiṃsavīsa aṭṭhavīsa နှစ်ကျိပ်ရှိစုကုန်သော buddhassa မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ titthiṃsa buddhabhāvanāssa 33 ဖြာသော ဗုဒ္ဓဘာဝနာတို့သည်လည်းကောင်း၊ santi သုံးပုံသူ အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ Ete buddhassa ထိုမြတ်စွာဘုရားတို့သည်လည်းကောင်း၊ ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhassa ထိုမြတ်စွာဘုရားရှင်တို့ကိုလည်းကောင်း၊ ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း၊ ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်သည်လည်းကောင်း၊ saṅghañca သံဃာတော်ရှင်မြတ်တို့သည်လည်းကောင်း၊ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်ကိုလည်းကောင်း၊ saṅghañca သံဃာတော်မြတ်၊ သံဃာတော်ရှင်မြတ်ကိုလည်းကောင်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော်ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသောအန္တရာယ်အပေါင်းတို့သည်လည်း asesato ခြွင်းကျန်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe aṭṭhavīsañca dvādasañca sahassake pañcasatasahassāni gaṅgāyaṃ sunaṇṇavāḷuke parājitvā mahāphuṇḍe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ်ရှိစုကုန်သော sambuddhassa လေးသစ္စာမှန် ဉာဏ်ရောက်လျှင်ဖိတ် ထိုးထွင်းထင်ပေါ်သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasañca sahassake နိဗ္ဗာန်ကင်းအောင် ဆက်မွေလျောင်းသည့် 12000 ကုန်သော sambuddhassa လာရောက်ဗြဟ္မာဉာဏ်ရောက်ဝါဖြင့် သစ္စာလေးပြောင်းမြတ်ဘုန်းကောင်းတို့ကိုလည်းကောင်း၊ pañcasatasahassāni သောတိုက်စကြဝဠာ ကုံဝါရောင်ရှောင်ဖိတ် ကုံဝါရောင်ရှိန် 5 သိန်းကုန်သော sambuddhassa နေရောက်ဗြဟ္မာဉာဏ်ရောက်ဝါဖြင့် သစ္စာလင်းပြောင်မြတ်မုနိန်တို့ကိုလည်းကောင်း၊ ကင်္ကာယ ကင်္ကာပြည် လင်းဦးမြေအတွင်း၌ စုဏဝါလူကေ သဲလုံးတို့ကို ပရာဇိတဝါ ရှုံးစေပြီး၍ ဘဟုဖုံလေး မဟာဖုံလေး ကင်္ကာမြေထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓဿ မြတ်စွာဘုရားတို့ကိုလည်းကောင်း အဟံ ဘုရားတပည့်တော်သည် တိရသ ဦးခေါင်းရတနာမြတ်အင်္ဂါဖြင့် နမာမိ ရိုသေမြတ်နိုးရှိခိုး ကန်တော့ပါ၏ အရှင်ဘုရား။ တေသံ ကင်္ကာဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ ဓမ္မေသ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်လည်းကောင်း၊ ဓမ္မေသ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကိုလည်းကောင်း၊ သံဃဿ ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကိုလည်းကောင်း၊ အဟံ ဘုရားတပည့်တော်သည် အာဒရေဏ ကြည်ညိုရိုသေသောအားဖြင့် နမာမိ ဦးနှိမ့်မှန်လျော် ရှိခိုးကန်တော့ပါ၏ အရှင်ဘုရား။ နမက္ကာရာနုဘာဝေန ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် သဗ္ဗေ အလုံးစုံကုန်သော ဥပဒ္ဒဝေ ဥပဒ္ဒဝောတရားတို့ကို ဟိတဝါ ပယ်ဖျောက်၍ အနေကအန္တရာယ်ရာပြီး များပြားလှသော အန္တရာယ်ပေါင်းတို့သည်လည်း အသေသသော ကျွင်းကျန်တစိမရှိသောအားဖြင့် ဝိနန္တန္တု ကင်းစင်လွင့်ပျောက်ကြပါစေကုန်သတည်း။ သမ္ဗုဒ္ဓေထ ဝိသတိ မမ ကစ္ဆတိ ပုရတော ပဉ္စ ဗုဒ္ဓ မဟာတေဇာ မမ သီသေ နိသေသေတိ။ ဒိဗ္ဗတိတံ မံ ရက္ခန္တု ဟောတု မေ ဇယမင်္ဂလကံ။ သဗ္ဗေပိ မေသာ နမာမိ ဂုဏေ အာပတ္တိ သမ္ဗုဒ္ဓေ။ အရိယာနဉ္စ သဗ္ဗေတံ သာဝကာနဉ္စ သဗ္ဗသော။ ထ ဝိသံ နှစ်ကြိမ် ရှိစုကုန်သော သမ္ဗုဒ္ဓေစ လေးဖြစ်စမံ ရွှေညသခင် မြတ်စွာဘုရားရှင်တို့သည် မမ ဘုရားတပည့်တော်သည် ပုရတော ရှေ့၌ ကစ္ဆတိ ကြွရောက် ရွှင်ပြုံး သီတင်းသုံးတော်မူပါစေသတည်း။ မဟာတေဇော ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော ပဉ္စဗုဒ္ဓ သံဃုပ္ပမယ ငါးဆူသော ဘုရားရှင်ကိုယ်တော်မြတ်ကြီးတို့သည် မမ တပည့်တော်၏ သီသေ အမျက်ထိတ်တင် ဦးခေါင်းပျဉ်၌ နိသေသေတိ မြကြီးရွှင်ပြုံး သီတင်းသုံးတော်မူပါပေသတည်း။ ဒိဗ္ဗတိတံ ဒိဗ္ဗတိတံနှင့် ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် မံ ဘုရားတပည့်တော်ကို ရက္ခန္တု ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ အာပတ္တိဂုဏေ ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော သဗ္ဗေ အလုံးစုံလျှင်ဖြစ်ကုန်သော ဣမိ သမ္ဗုဒ္ဓေသ ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကိုလည်းကောင်း၊ သဗ္ဗသော အလုံးစုံကုန်သော သာဝကနဉ္စ အဂ္ဂသာဝကအပေါင်းတို့ကိုလည်းကောင်း နမဿာမိ ဦးနှိမ့်မှန်လျော် ကန်တော့ပါ၏။ ဧတေန သစ္စာဝစန ဤမှန်သောသစ္စာစကားကြောင့် မေ မမ တပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်း ကောင်းကျိုးမင်္ဂလာဖြာဖြာသည် ဟောတု စင်စစ်မသွေ ပြည့်စုံပါစေသတည်း။